हेलो फ्रेंड्स मु दिव्य मु आपण मानकु स्वागत करछि मो यूट्यूब चैनल रे। तो फ्रेंड्स आज हम जानिबा ऑनलाइन रे लीगल हेयर केमती अप्लाई करा जे एवं क्यों क्यों डॉक्यूमेंट दरकार। वीडियो जदि भल लागुछि प्लीज गोटे लाइक शेयर एंड सब्सक्राइब करंतु। सेथिमे गूगल रे सर्च करिवे ई डिस्ट्रिक्ट रजिस्ट्रेशन काहे ना प्रथमे ई डिस्ट्रिक्ट रे रजिस्ट्रेशन को पड़िबो तापर जे ही आपण अप्लाई करि परिबे। तो प्रथमे आसुदो वेबसाइट रे क्लिक करनेबे। क्लिक कला परे राइट साइड रे थिबा ए बटन रे क्लिक करी रजिस्टर करबा को पड़िबो। तो सेठी रजिस्टर रे क्लिक करनेबे। क्लिक कला परे एथरे आपन को फुल नेम मागुची तो फुल नेम दे देबे। तापर ईमेल आईडी दे देबे एवं मोबाइल नंबर दे देबे। मोबाइल नंबर दे सारला परे पासवर्ड एम्ति किछि रहइबो। पासवर्ड सेट कर सारला परे स्टेट सिलेक्ट करनेबे एवं पाखरे थिबा कैप्चा दे सबमिट करिवे। मु आगुरु कर दीची तो सेति मु सबमिट करनी। सबमिट कर सारला परे आपन को मोबाइल को एक ओटीपी आसीबो। तो ओटीपी दे कन्फर्म रे क्लिक करनेबे। तापरे ए लॉगिन बटन रे पुणी थरे क्लिक करिवे एवं रजिस्टर करला बेले जो ईमेल आईडी देथिले से ईमेल आईडी दे देबे एवं पासवर्ड दे कैप्चा फिलअप करनेबे। कैप्चा टी को फिलअप कर दे तळे थिबा लॉगिन बटन रे लॉगिन करनेबे। तापरे देखिबा को पाउथबे लेफ्ट साइड रे अप्लाई फॉर सर्विसेज अछि। तो सेठी क्लिक करनेबे। क्लिक कला परे व्यू ऑल सर्विसेज रे क्लिक करनेबे। क्लिक कला परे राइट साइड रे थिबा सर्च बार रे सर्च करनेबे लीगल हेयर। इशू ऑफ लीगल हेयर सर्टिफिकेट रे क्लिक करनेबे। तापरे आसुथबा इशू ऑफ लीगल हेयर सर्टिफिकेट रे क्लिक करनेबे। क्लिक कला परे यार नेक्स्ट पेज को आसी जिवे एवं देखबा को पाउथबे एप्लीकेशन फॉर्म फॉर इशू ऑफ लीगल हेयर सर्टिफिकेट फॉर्म नंबर 2। तापर जानिबा एप्लीकेंट की रहबे। तो फ्रेंड्स तापर आसीगला एप्लीकेंट डिटेल्स। तो एप्लीकेंट डिटेल्स रे जदि बापा को डेथ ही थाए ताहले पुओ एप्लीकेंट होबो एवं जदि स्वामी को डेथ ही थाए ताहले स्त्री किंबा तांको पुओ माने एप्लीकेंट हेबे और अन्य केही हे परिबे नै। नेम ऑफ एप्लीकेंट रे नेम दे देबे। फोटोटी अपलोड कर देबे। फोटोटी 250 के भी भीतर हेबा कथा। जेंडर सिलेक्ट कर नेबे। तापरे मैरिटल स्टेटस एवं एज दे देबे। एज दे सारला परे फादर्स नेम और मदर्स नेम मागुची। जदि बापा को डेथ ही थाए ताहले आगर लेट लगेबा भूलिबेनी। तो लेट लगेई फादर्स नेम एवं मदर्स नेम टी को दे देबे। मदर्स नेम टी को फिलअप कर सारला परे एठी आपन को मोबाइल नंबर मागुची। तो मोबाइल नंबर दे देबे। जो नंबर टी आपन यूज करचंती सेही नंबर ही देबे काहे कि ना आरे आपन को कांटेक्ट करिवे तो जो नंबर एक्टिव अछि सेही नंबर देबे। मोबाइल नंबर टी दे देबे। तापरे आपन को आधार नंबर दे देबे एवं ईमेल आईडी दे देबे। ईमेल आईडी मैंडेटरी नो न देले भी चलिबो। तापरे नेक्स्ट स्टेप आसिला प्रेजेंट एड्रेस। प्रेजेंट एड्रेस रे आपण आपन को डिस्ट्रिक्ट चूज करनेबे। तापरे आपन को तहसील तापरे विलेज। विलेज सिलेक्ट कर सारला परे ऑटोमेटिक आरआई शो करिवो एवं एठी गोटे ऑप्शन अछि विलेज नॉट इन लिस्ट। जदि ए विलेज रो लिस्ट रे आपन को गाना शो करनी ताहले ए विलेज नॉट इन लिस्ट रे टिक करे आपन मैनुअली मध्य आपन को गाना टाइप कर देबे। फल रे तहसील ऑफिस रो आपन को एरिया टी जो आरआई अंडर रे जाउथबो ता ना रहइबो। तापरे आपन को पुलिस स्टेशन दे देबे एवं पोस्ट ऑफिस दे पिन कोड दे देबे। पिन कोड दे सारला परे पुणी एवं सेम एज प्रेजेंट एड्रेस। जदि आपन को प्रेजेंट एड्रेस टी परमानेंट एड्रेस है सेम थाए ताहले एठी प्लीज सिलेक्ट रे आपन यस कर देबे। जदि सेम अछि सेम कले देखिबे ऑटोमेटिक फिलअप हो जिवो। आ जदि प्रेजेंट एड्रेस संगरे परमानेंट एड्रेस सेम न थाए ताहले नो करे आपन आपनकर डिस्ट्रिक्ट तहसील विलेज
ସବୁ ପୁଣି ଫିଲ୍ଅପ୍ କରିବାକୁ ପଡ଼ିବ। ଫିଲ୍ଅପ୍ କରି ସାରିଲା ପରେ ପୁଣି ନେକ୍ସଟ ଷ୍ଟେପ୍ ଆସୁଛି ଡିକ୍ରିଜ୍ ଇନଫର୍ମେସନ୍, ମାନେ ଯାହାର ଡେଥ୍ ହେଇଛି ତା'ର ଡିଟେଲ୍ସ ଦେବାକୁ ପଡ଼ିବ। ତ ପ୍ରଥମରେ ଆସିଲା ନେମ୍ ଅଫ୍ ଡିକ୍ରିଜ୍ ପର୍ସନ୍, ତ ନେମ୍ ଫିଲ୍ଅପ୍ କରିନେବେ। ତାପରେ ମାଗୁଛି ଏଜ୍ ଅନ୍ ଦ ଡେଟ୍ ଅଫ୍ ଡେଥ୍, ମାନେ ଯାହାର ଡେଥ୍ ହେଇଛି ଡେଥ୍ ହେଲା ସମୟରେ କେତେ ବର୍ଷ ହେଉଥିଲା ତାଙ୍କୁ, ତ ସେଇଟା ବି ମଧ୍ୟ ସେଇ ଡେଥ୍ ସାର୍ଟିଫିକେଟ୍ରେ ଲେଖା ହେଇଥିବ, ସେଇଟା ଦେଖି ଏଇଠି ଲେଖିଦେବେ। ତାପରେ ପ୍ଲେସ୍ ଅଫ୍ ଡେଥ୍, କେଉଁ ସ୍ଥାନରେ ମୃତ୍ୟୁ ହୋଇଥିଲା, ତ ସେଇଟା ଫିଲ୍ଅପ୍ କରିଦେବେ ଡେଥ୍ ସାର୍ଟିଫିକେଟ୍ ଦେଖି। ତାପରେ ଡେଟ୍ ଅଫ୍ ଡେଥ୍, ଯେଉଁ ଡେଟ୍ରେ ଡେଥ୍ ହେଇଥିଲା ତାହା ମଧ୍ୟ ଦେଖି ଫିଲ୍ଅପ୍ କରିନେବେ। ଯଦି ମୃତ ବ୍ୟକ୍ତି ଜଣେ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟ ହେଇଥିବେ ତାହେଲେ ୟେସ୍ କରିବେ, ଯଦି ନ ହେଇଥିବେ ତାହେଲେ ନୋରେ କ୍ଲିକ୍ କରିବେ। ଏବଂ ଦେଖିବେ ଯାହାର ଡେଥ୍ ହେଇଥିବ ସେଇ ଡେଥ୍ ସାର୍ଟିଫିକେଟ୍ରେ ତାଙ୍କ ବାପାଙ୍କ ନାଁ ଅଛି ନା ସ୍ୱାମୀଙ୍କ ନାଁ ଅଛି। ଯଦି ବାପାଙ୍କ ନାଁ ଥାଏ ତାହେଲେ ଫାଦର ସିଲେକ୍ଟ କରି ରାଇଟ୍ ସାଇଡ଼୍ରେ ତାଙ୍କ ନାଁ ଫିଲ୍ଅପ୍ କରିନେବେ। ତାପରେ ଆସିଲା ନେକ୍ସଟ ଷ୍ଟେପ୍ରେ ପର୍ପୋଜ୍, ମାନେ ଆପଣ ଲେଗାଲ୍ ହେୟାର୍ କେଉଁଥିପାଇଁ ଆପ୍ଲାଏ କରୁଛନ୍ତି ଏହାର ଡିଟେଲ୍ସ ଏଇଠି ଅଛି। ଦେଖିବେ ଏଇଠି ବହୁତ ଗୁଡ଼ିଏ ପର୍ପୋଜ୍ ଅଛି, ଯେଉଁଟା ଆପଣଙ୍କୁ ମ୍ୟାଚ୍ କରୁଛି ସେଇଠି ଟିକ୍ ବକ୍ସରେ ଟିକ୍ କରିଦେବେ। ଏବଂ ଯଦି କୌଣସିଟା ବି ମ୍ୟାଚ୍ କରୁନି ତାହେଲେ ଇଫ୍ ଅଦର୍ସରେ ଆପଣ ଟାଇପ୍ ବି ମଧ୍ୟ କରିପାରିବେ। ତାପରେ ଆସିଲା ଡିଟେଲ୍ସ ଅଫ୍ ଲେଗାଲ୍ ହେୟାର୍, ମାନେ ମୃତ ବ୍ୟକ୍ତିଙ୍କର ଉତ୍ତରାଧିକାରୀମାନଙ୍କର ନାଁ ରହିବ। ଏଇଠି ଯେମିତି କହିଥିଲି ବାପାଙ୍କ ଡେଥ୍ ହେଇଥିଲେ ପୁଅ ଝିଅ ସମସ୍ତଙ୍କ ନାଁ ରହିବ, ସେମିତି ନାଁ ଦେଇଦେବେ। ଏବଂ ଝିଅ ମ୍ୟାରିଡ଼୍ ହେଇଥିଲେ ବି ତା ନାଁ ରହିବ, କାହିଁକିନା କେତେ ଲୋକ କ'ଣ କରନ୍ତି, ଝିଅ ମ୍ୟାରିଡ଼୍ ହେଇଥିଲେ କିମ୍ବା ତା ସହ କିଛି ଝଗଡ଼ା ହେଇ କଥା ହେଉନଥିଲେ ତା ନାଁ ଦିଅନ୍ତି ନାହିଁ, ଫଳରେ ମାସେ ୱେଟ୍ କଲା ପରେ ମଧ୍ୟ ସାର୍ଟିଫିକେଟ୍ଟି ରିଜେକ୍ଟ ହେଇଥାଏ। ଫିଲ୍ଅପ୍ କରିନେବେ। ତାପରେ ଏଜ୍, ତାପରେ ମ୍ୟାଟେରିଆଲ୍ ଷ୍ଟାଟସ୍, ତାପରେ ରିଲେସନସିପ୍ ୱିଥ୍ ଡିକ୍ରିଜ୍, ମାନେ ମୃତକଙ୍କ ସହ ଉତ୍ତରାଧିକାରୀର ସମ୍ପର୍କ କ'ଣ, ତ ସେଇଟା ସନ୍ ଡଟର୍ ଯାହା ବି ହେଇଥିଲେ ସେଇଟା ଲେଖିଦେବେ। ନମ୍ବର ଏଡ଼୍ କରିବାର ଥିଲେ ଏମିତି ଏଇ ପ୍ଲସ୍ ବଟନ୍ରେ କ୍ଲିକ୍ କରି ଗୋଟେ କି ଏଡ଼୍ କରିନେବେ। ଯଦି କିଛି ଭୁଲ ହୁଏ ତାହେଲେ ପାଖରେ ଥିବା କ୍ରସ୍ ବଟନ୍ରେ ମଧ୍ୟ କାଟି ତାହାକୁ ପୁଣି ଦେଇପାରିବେ। ଡିକ୍ଲାରେସନ୍ ଆସିଗଲା। ତାପରେ ଏଇ ପ୍ଲେସ୍ ଆପଣଙ୍କ ସେଇ ଏବଂ ଆଇ ଏଗ୍ରିରେ ଟିକ୍ କରିନେବେ। ଟିକ୍ କରିସାରିଲା ପରେ ତଳେ କ୍ୟାପ୍ଚା ଦେଇ ସବମିଟ୍ରେ କ୍ଲିକ୍ କରିନେବେ। ସବୁ ଭଲ ଭାବରେ ଚେକ୍ କରିନେବେ। ଯଦି କିଛି ଭୁଲ ଥାଏ ତାହେଲେ ଏଡ଼ିଟ୍ ବଟନ୍ରେ କ୍ଲିକ୍ କରି ପୁଣି ଥରେ ତାହାକୁ ଏଡ଼ିଟ୍ କରିପାରିବେ। ଯଦି ଠିକ୍ ଥାଏ ତାହେଲେ ସବୁ ଆଟାଚ୍ ଆନେକ୍ସରରେ କ୍ଲିକ୍ କରି ନେକ୍ସଟ ପେଜ୍କୁ ଆସିଯିବେ। ନେକ୍ସଟ ପେଜ୍କୁ ଆସିଗଲା ପରେ ଆଧାର କାର୍ଡ଼ ମାଗୁଛି, ତ ଆପଣଙ୍କ ଆଧାର କାର୍ଡ଼ ଦେଇଦେବେ। ଆଧାର କାର୍ଡ଼ଟିକୁ ଅପଲୋଡ଼ କରିସାରିଲା ପରେ କପି ଅଫ୍ ଡେଥ୍ ସାର୍ଟିଫିକେଟ୍କୁ ଅପଲୋଡ଼ କରିଦେବେ। ଏବଂ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟ ହେଇଥିଲେ ତ ସର୍ଭିସ୍ ବୁକ୍ ଗୋଟେ ଥିବ ସେଇଟା ଅପଲୋଡ଼ କରିଦେବେ। ଯଦି ନାହିଁ ତାହେଲେ ଅଦରରେ ସେଲ୍ଫ ଡିକ୍ଲାରେସନ୍ରେ ଦେଇଦେବେ। ସେଲ୍ଫ ଡିକ୍ଲାରେସନ୍ର PDF ଫାଇଲ୍ଟି ମୁଁ ମୋ ଡେସ୍କ୍ରିପ୍ସନ୍ରେ ଦେଇଦେବି, ସେଇଠୁ ଆପଣ ଚାହିଁଲେ ମଧ୍ୟ ଡାଉନଲୋଡ଼ କରିପାରିବେ। ଅପଲୋଡ଼ କରିଦେଇ ସେଭ୍ ଆନେକ୍ସରରେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ପୁଣି ଡିଟେଲ୍ସ ଭ୍ୟୁ ଆସିଯିବ। ସବୁ ଚେକ୍ କରିନେଇ ସବମିଟ୍ରେ କ୍ଲିକ୍ କରିଦେବେ। ସବମିଟ୍ରେ କ୍ଲିକ୍ କଲା ପରେ ଦେଖିବେ ଏମିତି ଏକ PDF ଶୋ କରୁଛି, ତାହାକୁ ସେଭ୍ କରି ରଖିନେବେ। ଏବେ ଚାଲନ୍ତୁ ଜାଣିବା ଏହାର ଷ୍ଟାଟସ୍ କେମିତି ଟ୍ରାକ୍ କରାଯାଏ। ତ ସେଥିପାଇଁ ଏହି ନମ୍ବରକୁ କପି କରିନେବେ। କପି କରି ସାରିଲା ପରେ ଲେଫ୍ଟ ସାଇଡ଼୍ରେ ଦେଖିବାକୁ ପାଉଥିବେ ଟ୍ରାକ୍ ଆପ୍ଲିକେସନ୍ ଷ୍ଟାଟସ୍, ତ ସେଇଠି କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ସେ ଯେଉଁ କପି କରିଥିଲେ ଆପ୍ଲିକେସନ୍ର ରେଫରେନ୍ସ ନମ୍ବରକୁ ସେଇଟା ଏଠି ପେଷ୍ଟ କରିନେବେ। କ୍ଲିକ୍ କଲା ପରେ ଦେଖିବେ କରେଣ୍ଟ ଷ୍ଟାଟସ୍। ଏହା ମୁଁ ଆଜି ଆପ୍ଲାଏ କରିଛି ବୋଲି ଏମିତି କିଛି ଆସୁଛି। ଏହା କିଛି ଦିନ ପରେ ଦେଖିବେ ଅଣ୍ଡର ପ୍ରୋସେସ୍ ଆସୁଥିବ ଏବଂ ଡିଟେଲ୍ସ ଶୋ କରିବ। ଯେତେବେଳେ RI ପାଖକୁ ଯିବ RI ଅଣ୍ଡର ପ୍ରୋସେସ୍ ଲେଖିବ, ଏମିତି ଡିଟେଲ୍ସ ଶୋ କରି
30 ଦିନ ପରେ ଏହା ଆପ୍ଲିକେସନଟି କମ୍ପ୍ଲିଟ୍ ହେଇଯିବ। ତାହା ଆଗରୁ ଏହା ହେବ ନାହିଁ ଏବଂ ଏଥିପାଇଁ ଆର୍ଆଇ ଆପଣଙ୍କ ଏରିଆକୁ 2 ଥର ଭେରିଫିକେସନ୍ ପାଇଁ ଆସନ୍ତି। 2 ନମ୍ବର ଥର ଭେରିଫିକେସନ୍ ଆସି ସାରିବା ପରେ ତାର 15 ଦିନ ପରେ ହିଁ ସାର୍ଟିଫିକେଟଟି ଆପ୍ରୁଭାଲ୍ ହେଇଥାଏ। ତ ଏହା ଥିଲା ଆଜିର ଅପଡେଟ୍। ଭିଡ଼ିଓଟି ଭଲ ଲାଗିଛି ପ୍ଲିଜ୍ ଗୋଟେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରନ୍ତୁ।